92.5 เมกะเฮิรตซ์ 055 536 381 ท่านกำลังสดับรับฟัง เสียงเสริมสร้างพลังชุมชน MAP Radio FM 102.5 เมกะเฮิรตซ์ 055 536 381 MAP Radio FM 102.5 မဂ္ဂဟတ်၊ ရခိုင်တိုင်းရင်းသားဘာသာအစီအစဉ်၊ ရိုးရာယဉ်ကျေးမှုနှင့် ရှေးခေတ်သမိုင်းအစဉ်အလာ။ ဖုန်းနံပါတ် 055 536 381။ ပါဠိတော်ပါ MAP Radio FM 102.5 မဂ္ဂဟတ်၊ ရခိုင်တိုင်းရင်းသားဘာသာအစီအစဉ်က ကြိုဆိုပါရေ။ အဝ်ႏယင်း အဂ့နေ့မှာ နင်ပြီးကေ ထုတ်လွှင့်လောက်ဖို့ အကြောင်းအရာက ဆွဲအား ဆိုရေ ရခိုင်ကဗျာရှည်တစ်ပုဒ်ပါ ဖြစ်ပါရေ။ အဝ်ႏယင်း ကျွန်တော်ရဲ့ ရခိုင်တိုင်းရင်းသားဘာသာအစီအစဉ်ကို အပတ်စဉ် တနင်္လာနေ့ ကြာသပတေးနေ့မှာ ထုတ်လွှင့်ပေးနေပါရေ။ အဂ့နေ့ပန် တနင်္လာနေ့မှာ ဆိုလို့ဟင်ကေ ထိုင်းစံတော်ချိန် ညစာသား 5 နာရီကနေ 6 နာရီအချိန်ထိ ဖြစ်ပြီးကေ ကြာသပတေးနေ့မှာ ထိုင်းစံတော်ချိန် 11 နာရီကနေ 12 နာရီအချိန်ထိ ဖြစ်ပါရေ။ အဝ်ႏယင်း ကျွန်တော်ရဲ့ ရခိုင်တိုင်းရင်းသားဘာသာအစီအစဉ်ကို ဝေဖန်အကြံဉာဏ်တိနဲ့ တေးသီချင်းတိ တောင်းဆိုနိုင်ဖို့အတွက် ဖုန်းနံပါတ် 055 536 381 ကို direct ဆက်သွယ်ပြီးကေ အကြံဉာဏ်တိ ပေးပို့နိုင်ပါရင် တေးသီချင်းတိလည်း တောင်းဆိုနိုင်ပါရေ။ ဟုတ်ပါရေ။ အဂ့နေ့ နင်ပြီးကေ ရခိုင်တိုင်းရင်းသားဘာသာအစီအစဉ်ကို တင်ဆက်ပေးလောက်ဖို့ လူက ကျွန်တော် DJ ဇော်မျိုး ဖြစ်ပါရေ။ တစ်ဆက်တည်းပါပဲ နင်ပြီးကေ ကျွန်တော်တို့ အားပေးနားထောင်နေကြတဲ့ ကျွန်တော်တို့ FM 102.5 မဂ္ဂဟတ် က နင်ပြီးကေ နားထောင်ပေးနေကြတဲ့ အမျိုးရို့နဲ့အတူ နောက်ပြီးကေ Facebook online ထဲက နားထောင်ပေးကြတဲ့ အမျိုးရို့ကိုလည်းတော့ နင်ပြီးကေ ကျွန်တော်တို့ ပြောစရာတစ်ခု ရှိပါရေ။ ဇာလေး အကြောင်းလေး ဆိုလို့ဟင်ကေ ကျွန်တော် မကြာခင်မှာ ဒီဇင်ဘာ 31 ရက်ကို ရောက်ဟိန်းလာပါဖို့ ဖြစ်ပါရေ။ ယင်းနဲ့ ဖြစ်လို့ နင်ပြီးကေ ကျွန်တော်တို့ ဒီဇင်ဘာ 31 ရက် အခမ်းအနားကို ထိုင်းနိုင်ငံ မဲဆောက်မြို့ မဲပါမှာ နင်ပြီးကေ မဲပါရပ်ကွက်မှာ ကျင်းပပေးလောက်ဖို့ ဖြစ်ပါရေ။ အခု ဆိုလို့ဟင်ကေ ကျွန်တော်တို့ အားပေးနားထောင်နေကြတဲ့ ကျွန်တော်တို့ အမျိုးရို့လည်း သိဖို့တိုင်းပါ။ ဒီဇင်ဘာ 31 ရက် ဆိုတာ ခေတ်အဆက်ဆက် ရှိလာကြရေ။ ဇာဖြစ်လို့လေး ဆိုလို့ဟင်ကေ ကျွန်တော်တို့ နင်ပြီးကေ အရင်က ကိုယ့်ထီ ကိုယ့်နန်း ကိုယ့်ခန်းနဲ့ နေထိုင်ကြရတယ်၊ နေထိုင်ကြမှာ နင်ပြီးကေ အခုပိုင် ဆုံးရှုံးလာကြတဲ့ အတွက်ကြောင့် ဝမ်းနည်း အောက်မေ့ဖွယ် အခမ်းအနားကို ဒီပိုင် ကျင်းပလောက်ခေါင် ဖြစ်ပါရေ။ ယင်းနဲ့ ဖြစ်လို့ နင်ပြီးကေ ကျွန်တော်တို့ အခုပိုင် နင်ပြီးကေ ထိုင်းနိုင်ငံ မဲဆောက် မြဝတီ နယ်တစ်ဝိုက်မှာ ဟိန်းကေ ကျွန်တော်တို့ ရခိုင်သူ ရခိုင်သား အပေါင်းတို့လည်းတော့ ပါဝင်ပြီးကေ တေးသီချင်းတိ တောင်းဆိုပေးနိုင်ပါရေ။ ယင်းပိုင် တေးသီချင်းတိ တောင်းဆိုပေးနိုင်ရေပိုင် ကျွန်တော်တို့ နင်ပြီးကေ ထိုင်းနိုင်ငံ မဲဆောက်မြို့နဲ့ မြဝတီတို့မှာ ဟိန်းကြတဲ့ ကျွန်တော်တို့ အမျိုးရို့တော့ နင်ပြီးကေ ဒီဇင်ဘာ 31 ရက် အခမ်းအနားကို နင်ပြီးကေ လာရောက်ပြီးကေ ကျွန်တော်တို့ ပါဝင် အားပေးလောက်ပေးဖို့ကို ဖိတ်ခေါ်အပ်ပါရေ။ ပယင်း တရေချိုးသား။ တရေချိုးပါ။ ဆက်လက်ပြီးကေ ကျွန်တော်တို့ ဆွတ်အား ဆိုတဲ့ ရခိုင်ကဗျာရှင်တစ်ပုဒ်ကို ထုတ်လွှင့်တင်ဆက်ပေးတော့ချင်ပါတယ်။ ဆွတ်အား။ ရီစရာဆိုကေ လာရာလာထား၊ သမိုင်းစာပေဆိုကေ အဝေးက ရှောင်ထား၊ တရားစကားဆိုကေ ထောက်ခံသူမက၊ အရက်စကားဆိုကေ ပြောရာပြောထား၊ အဘလေးဝိုင်၊ ညီနှမရို့ဝိုင်၊ ကြားလိုက်ရှောင်ရယ် အပျစ်စကား၊ နားထောင်လိုက်တေ ဂျီကြွက်စကား၊ မင်းရို့အတွက် ရောင်လေးမင်းရောင်။ မှတ်ပေမှတ်လား စုံလောင်စာဖြောင့်၊ နောက်ခံမှန်ကြောင်း သမိုင်းကြောင်းကို ရီသူတိမှာ မျက်နှာငယ်ဖြောင့်၊ ကမ်းစောက်ပနာ အားငယ်စွာနောက်၊ ငိုင်မိုင်နင်တွေ သူတို့ဘဝတိလေ၊ ဇာပိုင်ပေါင်း ဖြည့်ဆည်းနိုင်ဖို့တိလေ။ ရခိုင်ကဗျာအလောင်းကားကို အားပေးကြပါ ညီနှမရို့၊ ရီစာကြပါ ညီနှမရို့၊ ဖတ်ကြည့်ကြပါ ညီနှမရို့၊ ဖြန့်ဝေကြပါ နီးစပ်ရာသို့။ ရခိုင်စာပေ၊ ရခိုင်အမွေအနှစ်၊ ရခိုင်အလောင်းကား၊ ရခိုင်ကဗျာကို သူငါမဖတ် မကြည့်ကြကေ ဇာသူလာလို့ ကြည့်ဖတ်ဖို့လေ။ ပြောပြကြပါ ရခိုင်အကြောင်း၊ ထိန်းသိမ်းကြပါ ရခိုင်အစဉ်အလာကို၊ ပြောဆိုကြပါ ရခိုင်စကား၊ နားထောင်ကြပါ ရခိုင်သခေါင်း။ ပြောဆိုရီစာ နားထောင်တီးခတ် တန်ဖိုးထားကြ အားပေးကြကေ ဇာလောက်ပေါင် ခိတ်ပြောင်းပြောင်း စနိုက်ပြောင်းပြောင်း၊ ဇာလောက်ပေါင် ခိတ်ပြောင်းစနိုက်ဟောင်းလေး ရခိုင်တစား ရခိုင်အောင်ကာတိစွာ ရခိုင်ရောင်ခွန်နောင် နှလုံးသားအိမ်မှာ တည်မြဲဖို့ရာ အောင်တန် အောင်အားတိ ရှိပါပဲ ဆိုပြီးကေ ရီစာထားစွာ ဖြစ်ပါရေ။ အေကဗျာရှင်ကိုတော့ ရက္ခဝန္တာ ဆိုတဲ့ ကလောင်ရှင်က ရီစာထားစွာ ဖြစ်ပါရေ။ ဟုတ်ပါရဲ့ ကျွန်တော်တို့ နေပြီးကေ ကဗျာရှင်ကို ဆွတ်အား ဆိုတဲ့ ကဗျာရှင်ကို အနက်ပြန်ဖွင့်ဖို့ ဆိုလို့ဟင်ကေ ကျွန်တော် နေပြီးကေ ရီစရာဆိုကေ လာရာလာထား၊ သမိုင်းစာပေတိ ဆိုလို့ဟင်ကေ အဝေးမှာ ရှောင်ထား။ ကဗျာဆရာ ရက္ခဝန္တာ ရီထားတဲ့ ကဗျာရှင်ရဲ့ အနက်အဓိပ္ပာယ်ကို ကျွန်တော် သိသလောက် မှတ်သလောက်ရှင် ဖွင့်ပြဆိုလို့ဟင်ကေ ရောင်းပိုင် နေပြီးကေ အဘလေး ညီရှင်ညီမရှင်ရို့ ကြားလိုက်ရတဲ့ အပျစ်စကားတိစွာ ကောင်းကောင်း မြင်နိုင်ပဲ။ ရောင်းပိုင် နေပြီးကေ ကိုယ့်သမိုင်း ကိုယ့်ယဉ်ကျေးမှု ကိုယ့်စာပေအကြောင်းတိကို မလေ့လာ မဖတ်ရှုကြဆိုလို့ဟင်ကေ သမိုင်းဆရာ ကဗျာဆရာတိ တေးခေါင်းဆိုရယ် တေးသံရှင်တိ တေဆိုတိ အဆိုတော်တိစွာ နေပြီးကေ မျက်နှာငယ်ငယ်ရှင်နဲ့ ဖြစ်လာပါဟုတ်ပြီ။ ရောင်းကနပဲလေ နေပြီးကေ ကိုယ့်သမိုင်း ကိုယ့်ရိုးရာယဉ်ကျေးမှု ဘာသာစကားတိ ဆက်လက် ရှင်သန်နိုင်စေဖို့အတွက် ဖတ်ကြပါ ပြောကြပါ ဆိုကြပါ ဆိုပြီးကေ ရက္ခဝန္တာက ရီစာထားစွာ ဖြစ်ပါရေ။ ဟုတ်ပါရဲ့ အေကဗျာရှင် ကြထဲမှာ နေပြီးကေ ကျွန်တော်လေ ဆွတ်အား ဆိုတဲ့ ကဗျာရှင်ကို အေမျှပေါင် ဖြစ်ပါရေ။ ဆက်လက်ပြီးကေ ကျွန်တော်တို့ အားပီး နားထောင်နီကြတဲ့ ကျွန်တော်တို့ MAP Radio ချစ်ပရိသတ် ရခိုင်သူရခိုင်သားရို့နဲ့ အွန်လိုင်းထဲက နားထောင်ကြတဲ့ ကျွန်တော်တို့ အမျိုးရို့သား နေပြီးကေ တေချင်တောင်းဆိုနိုင်ဖို့အတွက် ဖုန်းနံပါတ် 0555536834 ကို ဖွင့်ပီးလိုက်ဖို့ ဖြစ်ပါတယ်။ MAP Radio FM 102.5 MHz ရခိုင်တိုင်းရင်းသားဘာသာအစီအစဉ် ရိုးရာယဉ်ကျေးမှုနဲ့ ရှေးခေတ်သမိုင်းအစဉ်အလာ ဖုန်းနံပါတ် 0555536881။ ဟုတ်ကဲ့ တကယ်ပါ ဖုန်းနံပါတ် တခါ နိုင်ငံက ဆိုလို့ရှိရင် ကျွန်တော် ကြေညာလိုက်ပါမယ်နော်။ တခါ နေပြီးကေ တခါ နိုင်ငံတွေက ဆိုလို့ရှိရင် +6655536881 ပါ။ +66 ထည့်ဖို့ မတတ်ဆိုလို့ရှိရင် 0066555381 ပါ။ 0066 ဟုတ်ပါ။ ဟုတ်ပါယင် သာလီစွာပါ။ ဇာတေချင် တောင်းဆိုပါဖို့လေ။ ညီမောင်ခိုင် ထောက်ပံ့နော်။ ညီမောင်ခိုင်ရဲ့ နွေရှေ့။ ချစ်သူရှည် နားစွင့်ဖို့အတွက် ဟုတ်ပါတယ်။ အခုတောင်းဆိုရေ ဂိုရှင်နာမည်က ကျော်ကျော်ပါနော်။ ဟုတ်ပါတယ်။ ကိုကျော်ကျော်ကနေပြီးကေ မလေးရှား ဇာမှာ နီစွာပါလေ။ ပီနန်း။ ဟုတ်ပါတယ်။ ယဝ်မှာ နေပြီးကေ ဇာလောက်တိ လုပ်ကိုင်ပါလေ။ ဟုတ်ပါတယ်။ နေပြီးကေ ကျွန်တော် ညီမောင်ခိုင်ရဲ့ နွေချစ်ဆိုတဲ့ တေးခေါင်းရှည်ကို ချစ်သူရှည် နားထောင်ဖို့အတွက် နေပြီး မကာရှင်မှာ ကျွန်တော် ထောက်လွှင့်ပေးလိုက်ပါမယ်။ ကျေးဇူးတင်ပါတယ်။ ချစ်မှုက ကာသွားလေထားမှာ အေး fly နဲ့ ဆင်းရှင်မှာ။ ဟုတ်ပါရော။ ရောက်ရှင်ခါ အခုတောင်းလိုက်ပါလေ။ အခုတောင်းလိုက်ရပါပဲ။ ဖုန်းတိက အမေရိကမလဲ သတ်မှတ်ထားတဲ့အချိန်ခါ သူများဖုန်းနဲ့ ဆိုင်နေကြလို့ ဟင်ပါပေါ့။ ဟုတ်ပါယ အခုနေပြီးကေ ဖုန်းနံပါတ် 0555536838 ကို ဆက်ပြီးကေ တောင်းလိုက်ပါနာ။ ဟုတ်ပါယ သာလီစွပါ။ ဟုတ်ပါရေ ဇာတိကြောင့် တောင်းဆိုပါဟောလေ။ ဦးမောင်သိန်း မွေးရပ်မြေသို့ အလည်တစ်ခေါက်ပါလား။ မွေးရပ်မြေသို့ အလည်တစ်ခေါက်။ ဟုတ်ပါရေ အခုတောင်းဆိုရေ ဂိုးရှင်နာမည်က ထေ မစပါလေ ဖြိုး ဖြိုးမင်းအောင်။ ဟုတ်ပါရေ အေတေချောင်းကို နေပြီးကေ ဇာမျိုး ဇာနိုင်ငံက နေပြီးကေ တောင်းဆိုပြီး စပါလေ။ ကျောက်ဖြူ အုန်းတော ဝဆံက အခုနေပြီးကေ ဇာနိုင်ငံမှာပါလေ။ ကျွန်းဖို ကျွဲခိုင်မှာ ဒုရခိုင်ပါလား။ ဟုတ်ပါရေ အေတေချောင်း နေပြီးကေ အသူတဲ့ တောင်းဆိုပြီး စပါလေ။ ဟုတ်ပါရေ ကျွန်တော် မကြာခင်မှာ ထောက်လွှင့်ပေးလိုက်ပါမယ်။ ကျေးဇူးတင်ပါတယ်။ သာလီစွပါ။ နောက်ထပ်တစ်ခေါက် နောက်ထပ်နေပြီး နှစ်ပုဒ် ပေးရပါဖေ။ ယကေ ကျွန်တော် page မှာ Messenger ထဲမှာတော့ တေချောင်း တောင်းဆိုလို့က ပရိုလကပါမလား။ အခုနေပြီးကေ တိုက်ရိုက် ဖုန်းဆက်ပြီးကေ တောင်းကပါနော်။ ယမကေ ရပါပေါ့။ ဟုတ်ကဲ့ ဟုတ်။ ဟုတ်ကဲ့ သာလီစွပါ။ အခု တိုက်ရိုက် တေချောင်း တောင်းပြီးကေ ဖုန်းဆက်ပြီးကေ တောင်းပြီးကပါ။ ယွင် တလီစွပါ။ ဟုတ်ပါရေ။ ဟုတ်ပါယွင် အသံကနေပြီး ကောင်းတိုးနေပါရေ။ ဟုတ်ပါယွင် ဇာတိခေါင်း တောင်းဆိုပါဖို့လေ။ ညီမောင်ခိုင်ရဲ့ ဇာတိခေါင်းပါလေ။ ပါလေ။ လွမ်းနေရစွာ အာဟာရဖြစ်သည်။ အာဟာရ ရခိုင်ပြည်ထောင်ပါနော်။ အာဟာရ ရခိုင်ပြည် လွမ်းနေရစွာ အာဟာရဖြစ်သည် ရောက်ပါပါမလား။ ကျွန်တော်လည်း ရောင်းလောက်ပေးရပါတယ်။ ဟုတ်ပါရေ။ အခု တောင်းဆိုရေ ကိုယ်ရှင်နာမည်က ဇော်အောင်သိန်း ကျော်ဝင်းသိန်း။ ဟုတ်ပါရေ။ ကို ကျော်ဝင်းသိန်း ကနေပြီးကေ ဇာကနေပြီး တောင်းဆိုပေးစွာပါလေ။ ထိုင်း ဇာကပါလေ။ ပတ်တနီမြို့နားမှာနေရေ။ ဗန်းကလောင်ဆိုကေ ကော့စမွီမှာပါလား။ ကော့စမွီမှာပါလား။ ဟုတ်ပါရေ။ ဟုတ်ပါယွင်။ အေတိခေါင်းနေပြီးကေ သူ့အတွက် တောင်းဆိုပေးစွာပါလေ။ ဟုတ်ပါရေ။ ကျွန်တော် မကြာအချိန်မှာ ထုတ်လွှင့်ပေးလိုက်ပါမယ်။ ကျေးဇူးတင်ပါ။ ဟုတ်ပါယွင် ကျေးဇူးတင်ပါရေ။ ဟုတ်ပါယွင်။ ဟုတ်ပါယွင် ဇာတိခေါင်း တောင်းဆိုပါဖို့လေ။ ဦးမောင်သိန်းရဲ့ မွေးရမည်သောလေတခေါက်။ တနားကပဲနေပြီးကေ တစ်ယောက်တောင်းလောက်ပါနော်။ ကျွန်ဖုန်းကပါ။ ကျွန်ဖုန်းက အဲ့ကို တစ်ယောက်တောင်းထားပြီးပါနော်။ အေတိခေါင်းလေ ကျွန်တော်နေပြီးကေ ရောင်းတိခေါင်းနဲ့နေပြီးကေ ပေါင်းပြီးကေ လွှင့်ပေးလိုက်ပါမယ်နော်။ တစ်ဆက်တည်းပါလေ။ ဦးမောင်သိန်း။ ဟုတ်ပါရေ။ အခု တောင်းဆိုရေ ကိုယ်ရှင်နာမည်က မောင်အေးချမ်း။ ဟုတ်ပါရေ။ ဇာမြို့ ဇာနိုင်ငံကနေပြီးကေ တောင်းဆိုပေးစွာပါလေ။ အခု ဟုတ်ပါရေ။ ဟိုကနေပြီးကေ အခု ထိုင်းနိုင်ငံ ဇာမြို့မှာပါလေ။ ဘန်ဖီမှာနော်။ ကေယန်အိုက်။ ဟုတ်ပါ။ အေတိခေါင်းနေပြီးကေ ဇာရည်ရွယ်ချက်နဲ့ တောင်းဆိုပေးစွာပါလေ။ ဟုတ်ပါရေ။ ကျွန်တော် မကြာအချိန်မှာ ထုတ်လွှင့်ပေးလိုက်ပါမယ်။ ကျေးဇူးတင်ပါရေ။ ဟုတ်ပါယ နောက်ထပ်တစ်ပုဒ် ပေးရပါဗျာ။ ဟုတ်ပါယ သာလီစွပါ။ ဇာတိခေါင်း တောင်းဆိုပါဟိုလေ။ အိမ်လွမ်းတာ။ အခုတောင်းဆိုရေ ညီပုရှင်နာမည်က ကျောက်တော်မြို့နယ် အခုနေပြီးကေ ဇာကပါလေ မလေးရှား။ ဟုတ်ပါရေ ကျွန်တော် မင်္ဂလာရှင်မှာ ထောက်လွှင့်ပေးလိုက်ပါမယ်။ ကျေးဇူးတင်ပါတယ်။ အေတိခေါင်းကို နေပြီးကေ အသုတ်အတွက် တောင်းဆိုပေးစားပါလေ။ ဟုတ်ပါရေ ကျွန်တော် နားနေ ထောက်လွှင့်ပေးလိုက်ပါမယ်နော်။ ကျေးဇူးတင်ပါတယ်။ ဟုတ်ပါယ။ Map Radio FM 102.5 MHz ရခိုင်တိုင်းရင်းသားဘာသာအစီအစဉ် ရိုးရာယဉ်ကျေးမှုနဲ့ ခေတ်ရှေးခေတ်သမိုင်းအစဉ်အလာ ဖုန်းနံပါတ် 0555536381။ ဟုတ်ပါရေ သာလီစွပါ။ ကျွန်တော်နေပြီးကေ တောင်းဆိုထားရေ တေခေါင်းရှစ်တေကိုလေ ထောက်လွှင့်ပေးလိုက်ဖို့ အချိန်လေး ရောက်ရှိလာပါပြီ။ ပထမဆုံး ခံစားနားစွင့်ပါ တေခေါင်းက ညီမောင်ခိုင် သီဆိုထားရေ နွေရှည်ဆိုရေ တေခေါင်းမှာ ဖြစ်ပါရေ။ အေတိခေါင်းနေပြီးကေ မလေးရှားနိုင်ငံ ပီနန်းမြို့မှာ ရောက်ရှိနေရေ ကိုကျော်ကျော်ကလေး နေပြီးကေ ချစ်သူရှည်အတွက်ဆိုပြီးကေ တောင်းဆိုပေးကြစာ ဖြစ်ပါရေ။ ဟုတ်ပါယ ကိုကျော်ကျော် တောင်းဆိုထားရေ ညီမောင်ခိုင်ရဲ့ နွေရှည်ဆိုရေ တေခေါင်းရှည်ကို ချစ်သူရှည်လေး ခံစားနားစွင့်လို့ရအောင် ထောက်လွှင့်တင်ဆက်ပေးလိုက်ပါရေ။ ခံစားနားစွင့်ကြပါမယ်။ တရီစွာပါ။ ဆက်လက်ပြီးကေ ခံစားနားစွင့်ဖို့ တေချောင်းက ဦးမောင်သိန်း သီဆိုထားရေ မွေးရပ်မြေသို့ အလည်တစ်ခေါက် ဆိုရေ တေချောင်းမှာ ဖြစ်ပါရေ။ ဟုတ်ပါယ။ အေတေချောင်းကို နေပြီးကေ ကျောက်ဖြူမြို့နယ် အုန်းတောကနေပြီးကေ ကိုဖြိုးမင်းအောင်ကနေပြီးကေ အခုလက်ရှိ ထိုင်းနိုင်ငံ ချွန်ဘုံမြို့မှာ ရောက်ရှိနေရေ ကိုဖြိုးမင်းအောင်က ဦးမောင်သိန်းရဲ့ မွေးရပ်မြေသို့ အလည်တစ်ခေါက် ဆိုရေ တေချောင်းရှည်ကို ရွာက သူငယ်ချင်းတိကို သတိရလို့ ဆိုပြီးကေ တောင်းဆိုထားရေပါ။ ဘန်ဖီမှာ ရောက်နေရေ ကျွန်တော်တို့ ထိုင်းနိုင်ငံ ဘန်ဖီမှာ ကျိန်ဟန်အိုင်မှာ နေပြီးကေ ရောက်ရှိနေရေ ကိုအေးချမ်းကလေး နေပြီးကေ ရွာနဲ့ သူငယ်ချင်းတိ မိဘတိ နေပြီးကေ ခံစားနားစွင့်ဖို့အတွက် ဆိုပြီးကေ ရွာကိုလည်း သတိရလို့ ဆိုပြီးကေ တောင်းဆိုပေးထားကြပါရေ။ ဟုတ်ပါယ။ ကိုဖြိုးမင်းအောင်နဲ့ နေပြီးကေ ကိုအေးချမ်းတို့ တောင်းဆိုထားရေ ဦးမောင်သိန်းရဲ့ မွေးရပ်မြေသို့ အလည်တစ်ခေါက် ဆိုရေ တေချောင်းရှည်ကို ကျွန်တော်တို့ အဝေးမှာ ရောက်ရှိနေကြတဲ့ ကျွန်တော်တို့ ပရိသတ်အပေါင်းတို့လည်းတော့ ခံစားနားစွင့်နိုင်ဖို့အတွက် ထုတ်လွှင့်ပေးလိုက်ပါရေ။ ခံစားနားစွင့်ကြည့်ကြပါမယ်။ ဇူးပါ။ ဟုတ်ပါပြီ ကျေးဇူးပါ။ ကိုဖြိုးမင်းအောင်နဲ့ ကိုမောင်အေးချမ်းတို့ တောင်းဆိုထားတဲ့ ဦးမောင်သိန်းရဲ့ မွေးရပ်မြေသို့ အလည်တခေါက် ဆိုတဲ့ တေခေါင်းရှည်ကို ခံစားလို့ နားစွင့်အပြီးမှာ ညီမိုးခိုင် သီဆိုထားတဲ့ အာဟာရ ရခိုင်ပြည် ဆိုတဲ့ တေခေါင်း ဖြစ်ပါရေ။ အေတေခေါင်းကို နေပြီးကေ ကိုကျော်ဝင်းသိန်းက နေပြီးကေ တောင်းဆိုပေးကြတာ ဖြစ်ပါရေ။ ဟုတ်ပါပြီ သူကနေပြီးကေ ထိုင်းနိုင်ငံ ဘန်ကောက်မှာ အခုလက်ရှိ ရောက်ရှိနေပါရေ။ အေတေခေါင်းကို နေပြီးကေ ကိုယ်ကိုယ်တိုင် နားထောင်ဖို့အတွက် ဆိုပြီးကေ တောင်းဆိုပေးကြတာ ဖြစ်ပါရေ။ ခံစားနားစွင့်ကြည့်ကြပါမယ်။ ဟုတ်ပါပြီ ကိုကျော်ဝင်းနိုင် တောင်းဆိုထားတဲ့ အာဟာရ ရခိုင်ပြည် ဆိုတဲ့ တေခေါင်းကို နားထောင်လို့အပြီးမှာ နောက်ဆုံးတစ်ပုဒ်အနေနဲ့ ကျွန်တော်တို့ ထောက်လွှင့်တင်ဆက်ပေးလိုက်ဖို့ တေခေါင်းရှည်က ညီမိုးခိုင် သီဆိုထားတဲ့ အိမ်လွမ်းတာ ဆိုတဲ့ တေခေါင်း ဖြစ်ပါရေ။ အေတေခေါင်းကို နေပြီးကေ ကျောက်တော်နယ်က အခုလက်ရှိ နေပြီးကေ မလေးရှားမှာ ရောက်ရှိနေတဲ့ ကိုဇော်မောင်ဌေးက နေပြီးကေ တောင်းဆိုပေးကြတာ ဖြစ်ပါရေ။ ကိုဇော်မောင်ဌေးက နေပြီးကေ ညီမိုးခိုင်ရဲ့ အိမ်လွမ်းတာကို နိုင်ငံခြားမှာ ရောက်ရှိနေတဲ့ သူငယ်ချင်းတိနဲ့အတူ မိတ်ဖက်တိပါ ခံစားနားစွင့်နိုင်ဖို့အတွက် ဆိုပြီးကေ တောင်းဆိုပေးကြတာ ဖြစ်ပါရေ။ ဟုတ်ပါယ ကျွန်တော်ရို့ ရခိုင်တိုင်းရင်းသားဘာသာအစီအစဉ်လေး မကြာအချိန်မှာ ပြီးဆုံးလောက်ဖို့ ဖြစ်အတွက်ကြောင့် အားပေးနားဆင်နေကြတဲ့ ကျွန်တော် MAP Radio ချစ်ပရိသတ် ရခိုင်သူရခိုင်သားအပေါင်းတို့နဲ့ ကျွန်တော် နေပြီးကေ Facebook online ထဲက နားထောင်ကြတဲ့ အမျိုးတို့ကိုလည်း အထူးပင် ကျေးဇူးတင်ရှိပါတယ်။ လာဖို့ ကြာသပတေးနေ့မှာ ကျွန်တော်တို့ ပြန်လို့ ဆုံတွေ့ကြပါမယ်။ ကြာသပတေးနေ့မှာ ထိုင်းစံတော်ချိန် 11 နာရီကနေ 12 နာရီအချိန်ထိ ဖြစ်ပါတယ်။ ယနေ့မှာ ကျွန်တော်တို့ ပြန်လို့ ဆုံတွေ့ကြပါမယ်။ အားလုံး သာလီစွာပါ ရွှင်လန်းချမ်းမြေ့နိုင်ကြပါစေ။ ဟုတ်ပါပြီ သာလီစွာပါ။ ကိုဇော်မောင်ဌေးရဲ့ နေပြီးကေ အိမ်လွမ်းတာဆိုတဲ့ တေခေါင်ရှီကို နားဆင်လို့အပြီးမှာ ကျွန်တော်ရဲ့ ရခိုင်တိုင်းရင်းသားဘာသာအစီအစဉ်လေး ပြီးဆုံးလောက်ဖို့ ဖြစ်အတွက်ကြောင့် အားပေးနားဆင်နေကြ ကျွန်တော်အမျိုးကို အထူးပင် ကျေးဇူးတင်ပါတယ်။ ကျွန်တော်ရဲ့ အင်္ဂလိပ် ရခိုင်တိုင်းရင်းသားဘာသာအစီအစဉ်ကို တင်ဆက်ပေးတဲ့လူက ကျွန်တော် DJ ဇင်မျိုး ဖြစ်ပါတယ်။ သာလီစွာပါ။ ပြီးတော့ ဝေလာ 11 နာရီတာ 18 နာရီ ထိုးပါပြီလေ။ ဟုတ်ကဲ့ တတ်တပါ။ အချိန်နဲ့ လွှင့်ရတာ။ 5 နာရီကနေ 6 နာရီအချိန်ထိ ရောင်းကြတဲ့မှာ တီခေါင်တီ တောင်းဖို့အတွက် ရောင်းဖို့ စင်မှာ ရေးထားပါတယ်။ 05555338 တဲ့ ရောက်ပါ ဟုတ်ပါ ရောက် တတ်တာပါနော်။ ကျွန်တော် နီကေ နောက် အခုပိုင်း လွှင့်နိုင်ဖို့အတွက် နီကေ ကျွန်တော် အခု စက်ပစ္စည်း စုဆောင်းနေပါတယ်။ အော် ဟုတ်ပါ ရောက်။ ထိုင်းနိုင်ငံ မဲဆောက်မြို့မှာ ကားမောင်းစွာပါလား။ ကျွန်တော် နီ အခု မဲဆောက် ထစ်စပတ်ရုံးနောက်မှာပါ။ ကျွန်တော်တို့ radio station ပါလေ။ ထစ်စပတ်ရုံးနောက်မှာပါ။ ထစ်စပတ် သိပါမလား။ ပန်းခံရိပ်ကပါလေ။ ပန်းခံရိပ်က ထစ်စပတ် ထစ်စပတ်ရုံးနောက်မှာပါ ကျွန်တော်တို့ radio station။ တကယ် ဖုန်းနံပါတ် ကျွန်တော့်ဖုန်းနံပါတ် နီကေ မှတ်ထားလိုက်ပါ။ 0836643107 ပါ။ တကယ် လာလို့ဟင်ကေ ဝင်လည်လို့ရပါ။ အချိန်တိုင်းတော့ မဟင်ပါ။ Radio station မှာ ကျွန်တော် အချိန်ကျမှပဲ လာပြီး အသံလွှင့်စွာပါ။ ဟုတ်ပါ ရောက်။ အော် သိပါလား။ ဟုတ်ပါ ဟုတ်ပါ။ အေး ကောင်းပါရဲ့။ ကျွန်တော်လည်း နီကေ ကျွန်တော် အချိန်ကုန်စေကေ အခန်းထဲက ထွက်ပါဖေ။ အေး ပိုင်းလောက်စွာပါတယ်။ ကျွန်တော်လည်း ပစ္စည်းတိစေကေ စုဆောင်းနေပါကော။ အခုက ထိုင်းဘာသာ အစီအစဉ် လာနေပါ။ ထိုင်းသတင်း လာပါ။ 6 နာရီထိုး ထိုင်းမှာ ထိုင်းသတင်း လွှင့်ပါလေ။ ကောင်းပါရော။ ကျွန်တော် အမျိုးလေး တတ်တာပါ။ နောက် ကြာသပတေးနေ့မှာ ကျွန်တော် ပြန်ဆုံတွေ့ကြပါမယ်။